መርሐባ ሰኒ ማስያም ሓይሳም ወሓይሳት መተቅብለትና ሰላም እቀድም። እግል እለ ሰዓት ለዳለ አኽባር ቀበት ዐድ ወኻርጅ እቀድመኩም። ሰልፍ አርእስ አኽባር። እት ምዴርየት እምኒ ሓይል እዳረት አዝረአት ዲብ አደቀቦት እተይ ዶር ዐቢ ትቀድም። መፈወድየት ዓዳት ወርያደት ኤረትርያ ዲብ ብሑስ አሳር መሽሩዕ አዱሊስ ለረከዘ ታሪክ ተህይብ። ማሕበር ወጠን አዋልድ አንሳት ኤረትርያ መቅደረት ወበቃዐት ምህነት አንፋሩ እግል ልወቅል ከድም። ኢራን ቅያስ ወጠወሮት ዩራንዩም ክምሰል ትወስኩ አትአመረት። አሜሪካ እግል ዩክሬን ሰዳይት ዐስከርየት ወማልየት ክምሰል ተህይብ አትአመረት። ሩስያ ወኪዩባ ናይ ሲያሰት ወእቅትሳድ ዐላቀተን እግል ለአተርዳ አተፈቀያ። ተፋሲል አኽባር። እት ሙዲርየት እምኒ ሓይሊ ዲብ እብ ሐረስቶት ዲብ ድዋር ለመጽእ እዳረት አዝረአት ዲብ አደቀቦት እተይ ዶር ዐቢ ቀድም ክምሰል ህሌት መክተብ ሐርስ ለሙዲርየት ሸርሐ። መስኡል ለመክተብ አሰይድ መንግስት ዓመ ዲብ ሀበየ ሐብሬ፣ ዮም ዓመት ዲብ ግርበት ወርሕ ጁን ለአንበተት ዝላም ከረም ዲብ ብዙሕ ድዋራት ቅዝር ዲብ ገሌ ምን ቅያስ ወለዐል ቅዝር ሰበት ዐለት፣ ለበዝሐ ምነ ዲብ ሐድ 14,000 ሄክታር ለዘርእ ሰኒ ክምሰል ፈረ አፍሀማ። ለበዝሐው ሐረስቶት እብ እዳረት ራትዐት እንደ ትነፈዐው፣ ምስል ሒን ለገይስ ጅንስ ዘርእ ክምሰል ዘርአው እንደ ሐበረ አሰይድ መንግስ፣ ጣፍ፣ ሽንራይ ወቅርጡጥ ዲብ ደረጀት ዐጪድ ወአቲ ማሼላ ህዬ ዲብ ደረጀት ሸዌት ክምሰል በጽሐ አፍሀማ። ባዳል ዘርእ ዲብ በርካት እተይ ዶር ዐቢ ሰበት ቡ፣ እብ ሕበር ዘርእ ዲብላ በዝሕ ሐረስቶት ልሙድ ጋብእ ክምሰል ሀለ እንደ ሐበረ፣ ቀደም ከረም ለገብአ ወራታት ሕፍዘት ማይ ወትርበት ወአጥፍሖት አርድ ዲብ በርከት እተይ ለልትሐመድ ዶር ክምሰል ቀደመ አብርሃ። ናይ ዶሉ ሙዲረት ሙዲርየት እምኒ ሓይሊ አሰይደ ትርሓስ ፈቃዱ እብ ጀሀታ፣ ሐረስቶት ተጃርቦም እብ ጅህድ እንደ ረሸደው እተዮም እግል ለዓቡ ለወድዉ ካድም ፍገሪት ሰኔት ተህይቦም ክምሰል ህሌት እንደ ሐበረት፣ ስካን 14 እዳራት ደዋይሕ ምስል ሸቃለ ወሕኩመት ወደረሰ እንደ ተዓወነው እበ ለወደዋ ኬወ፣ እክል ዓኢላት ሹሀዳእ ግድዓም ወዲብ ድፋዕ ወጠን ለህለው ለአተ ክም ሀላ አትአመረት። እት መፈወድየት ዓዳት ወርያደት ኤረትርያ ፈርዕ ብሑስ ዕሉም አሳር ለነዘመዩ፣ ዲብ ብሑስ አሳር ገዲም መሽሩዕ አዱሊስ ለረከዘ ናይ ሐተ ሳምን ተእሂል ማለ 22 ኖቨምበር ዲብ አስመረ አንበተ። እት ዓደት መክሰቲ መፈውድ ዓዳት ወርያደት ሰፊር ዘመደ ተኽለ እተ አስመዐ ከሊመት፣ እግል ሳልሳይት ኢነት ልትነዘም ለሀላ ተእሂል፣ እግል ዐቦት ወተጠውር ብሑስ አሳር ገዲም ምህም ክምሰልቱ እንደ ሐበረ፣ መባደረት ወጅህድ ለነዘመው ሐመዳ። እተ መፈውድየት መስኡል ፈርዕ ብሑስ ዕልም አሳሲ ዶክተር ጸጋይ መዲን ወለት ኢጣልያ ፕሮፌሰር ሴሪና ማሳ እብ ጀሀቶም፣ ለተእሂል እግል ዝያድ ቆሪና ለቡ ብሑስ ለሰደ ክምሰልቱ እንደ ሐበረው፣ ሙሽተረከት እብ ሕስር ዛይድ እግል ልታብዑ ትፋነው። እትሊ እብ ኤረትርዪን ወምን ጃምዐት ፖሊቴክኒክ ሚላኖ ለመጸው ሰብ መቅደረት ኢጣልይን ልታየብ ለሀላ ተእሂል፣ ምን ውሕዳት ፈርዕ ብሑስ ዕልም አሳር ወምን ኩሉ አቃሊም ለመጸው 35 ነፈር ሻርኮ ህለው። እተ እብ ፍዕል ለተለ ተእሂል፣ ፈዓልየት አሽቃል ብሑስ ወስታት ዕልም አሳር፣ ዶር ወሙጅተማዕ ዲብ ሕፍዘት ዕልም አሳር ወአሳር ገዲም፣ ወዓም መፍሁም ዕልም ወድ አዳም ወዕልም አሳር ለከምክም ውራቅ ብሑስ እብ ሰብ መቅደረት ልትቀደም ሀላ። ማሕበር ወጠን አዋልድ አንሳት ኤረትርያ መቅደረት ወበቃዐት ምህነት አንፋሩ እግል ትትወቀል ወሓለት እቅትሳደን እግል ተስነ ምስል ናይ ሽቁል ሰብ ሽርከቱ እንደ ተዓወነ በርናምጅ ሰርግል ክምሰል ሀላ ሸርሐ። እተ ማሕበር መስኡለት ቅስም ከደማት እጅትማዕየት ወእቅትሳድ አሰይደ ሰናይት መሓሪ ምስል ኤሪና እተ ለወዴተ መቃበለት እግል አንሳት ነሲጅ አሽቃል ከዕለ፣ ስዋገት፣ ሙሲቀት ወአግቡይ ሽቅየት ነብረ ለከምክም አሳሲ ተእሂል ምህናት ወናይላ ለአደርሶ ተእሂል ልትነዘም ክምሰል ጸንሐ፣ ፈርያተን ዲብ ሱግ ለከረያ እብ አርድየት እግል ትጥፈሕ እግለንመ ክምሰል ከደመ ሐበረት። እብ አሳስላ በርናምጅ ምን ካልኣይት ደረጀት አስክ ራብዓይት ደረጀት ድራሰት ስዋገት ለነስአያ 43 አንፋር ቅዋት ድፋዕ፣ 20 ዲብ ከደማት ሲቪል አቪዬሽን፣ 13 ህዬ ዲብ መአሰሰት መዋሰላት ሐራት ዲብ ሽቁል ክምሰል ህለያ እብ ዓመት እብ ተውሳክ አፍሀመት። እምበል እሊ፣ ዲብ አቃሊም ዐንሰበ፣ ጋሽ በርከ ወግብለት ነሲጅ፣ ዲብ አስመረ ህዬ ምህነት ረስም ወተስዊር ናሽፍ ወለልትሐረክ ስወር ኤዲቲንግ፣ ተስጂል ሬድዮ ተለቪዝዮን ወምስል ሸሪካት ብና ወጠን ለሸቅያ ቴክኖሎጂ ኮምፒውተር ወብዕድ ተእሂል ክምሰል ነስአያ አትአመረት። ሰይደ ሰናይት እንደ አትሌት መሕበር እበ ለወደዩ አትፋዝዖት ዲብ ሰነት 1995 ዝያድ 95 ምእታይት ለዐለ ቅያስ ክሽቦ፣ እት ሰነት 2010 እበ ለገብአት ድራሰት ክሽቦ ምን 15 ሰነት ወተሐት ዲብ 33 ምእታይት ወምን ተሐት 5 ሰነት ህዬኒ ዲብ 12 ምእታይት ክምሰል ትከረ እንደ ሐበረት፣ እግል አትናያት አዋልድ ፈዳብያት ናይ ጃእዘት ወሰዳይት በርናምጅ ክምሰል ልትሰርገል ሸርሐት። እት ደንጎበ ህዬ ምን ሰነት 1976 እስክ ሰነት 2015 መሻክል እቅትሳድ ወእጅትማዕየት እግል ለበን ሐድ 14,000 አንሳት ዝያድ 74 ሚልዮን ነቅፋ ሰልፈት ክምሰል ተሀየበት እንደ ሐበረት፣ ለሰልፈት ፍገሪት እግል ትትረከብ ምነ አስክ እለ ዕዳየን ለኢደፍዐያ እግል ልፍደያ አትፋቀደት። እት ሙዲርየት ስነይ ዲብ ዶር ሸባብ እት በርናምጅ መዳፍዐት ሻምለት ለረከዘ ህድግ፣ ምስል ደረሳ መዳርስ ምግባይት ወካልኣይት ደረጀት ስነይ ወዐሊ ግድር ገብአ። እት ፈርዕ መሕበር ወጠን ሸባብ ወደረሳ አቅሊም ጋሽ በርካ መስኡል ቅስም ስያደት ወተንዚም አሰይድ ማሪቆስ ግርማጼን ዲባ ለሀበዩ ሸርሕ፣ ሸባብ ለሀላ አብካት ተዕሊም ወተእሂል እብ ዋጅብ እንደ ትነፈዐው እቡ፣ ዲብ ኩሉ ለልትፈረሮ እቱ መጃላት መሻርከት ወዶር እግል ለሀለ እግሎም አትፋቀደ። አሰይድ ማሪቆስ እንደ አትላ፣ በቃዐት ሙጅተማዕ እብ ፈዛዐት መትነዛም ወጽዋር ሸባብ ሰበት ትትነዘም፣ ሸባብ ሀለዮት ወዐቦት ሙጅተማዕ እግል ለአክዶ ወመሳልሑ እብ ዋድሕ እግል ለአምሮ፣ ዲበ ለአቀድር ናይ ሲያሰት ወእቅትሳድ እግል ለክደሞ ክምሰል ወጅብ ሸርሐ። እት ደንጎበ ህዬ፣ ሸባብ ሰዋልፍ ሙጅተመዖም እንደ ወርሰው ወናይ ሽቁል ለመድ ወአክላቅያት እንደ አስበቀው፣ መሃም ወጠን እግል ለአትምሞ መዳላዮም እግል ለአክዶ ትላከ። ሐይሳም መተቅብለትና ሐቆለ መትዓደይት ዲብ አክባር ካርጅ እግል ንትዓደ። እድንያይት መአሰሰት መራቀበት ጣቀት ነወውየት በርናምጅ ነወዊ ኢራን እት መሳልሕ ሰላም ሌጠ ክምሰል ልውዕል ክምሰል ኢትደምን ሐቆለ ሐበረት፣ እበ ሸርሕ ለትቀጸበት ኢራን ቅያስ ጠወሮት ዩራንዩም ክምሰል ትወስኩ ክምሰል ቀረረት አትአመረት። ሕኩመት ኢራን ዲብ ክልኦት መርከዝ ጣቀት ነወውየት ዐዳ ቅያስ ጠወሮት ዩራንዩም እብ 60 ምእታይት እግል ትወቅሉ ክምሰል ቀረረት ሐበረት። ኢራን ዲብ ወርሕ አፕሪል 2021 ዲብ መአሰሰት ነወዊ ሐቆለ ገብአ ህጁም፣ ቅያስ ጠወሮት ዩራንዩም ዲብ መአሰሳት ናታንዝ እብ 60 ምእታይት ክምሰል ወቀለቱ ልትፈቀድ። ምናተ፣ እሊ ኢራን ዲብ አፍረዮት ዩራንዩም ትወድዩ ለህሌት ተጠውራት ዲብ መዓል ሰላም ሌጠ ክምሰል ልውዕልተ ለትሸረሕ። ድወል ምውዳቅ ጸሓይ ፈዓልየት በርናምጅ ነወዊ ዐዳ እበ ከስስ ዲብ ሰነት 2015 ለትበጽሐት እትፋቅየት እግል ተአድምን ከድም ክምሰል ህሌት ለተሐመ ሕኩመት ኢራን፣ እድንያይት መአሰሰት ጣቀት ነወውየትመ ዲብ ቀድየት ለድወል ክምሰል ተሌት ተሐብር። አሜሪካ እግል ዩራንዩም፣ ዐፍወን፣ አሜሪካ እግል ዩክሬን ናይ 4.5 ቢልዮን ዶላር ሰዳይት ዐስከርየት ወማልየት እግል ተሀብ ክምሰልቱ ዮም 23 ኖቨምበር አትአመረት። ለዐበ ክፋል ሰዳይት ዲብ መጃል ዐስከርየት ለልውዕል ክምሰልቱ ተቃሪር ዲብ ሸርሖ፣ አሜሪካ ሐርብ ዩክሬን ምን ለአነብት ወሐር እብ ዓመት ዝያድ 70 ቢልዮን ዶላር ዲብ ዐድ ክምሰል ነድአት ለአፍህም። ቀደም እለ፣ ሕገ ሮኬት ጥዉር ለብእቱ አስልሐት ዲብ ዩክሬን ለነድአት አሜሪካ፣ ጥዉራት ወናይ ዓይን ጠያራት ሐርብ ክምሰል ነድአትመ ሰብ ሰልጠት ፔንታጎን ለሐብሮ። እለ ሰዳይት ዐስከርየት ለሐርብ እግል ትኬልም ክምሰልተ ዲብ ልትሸረሕ፣ ፋኢደት ብዕደት ክምሰል አለባ ለተሐብር ሩስያ ዲብ ትትቃወማ ጻንሐት ተ። ሐርብ ዩክሬን አግዳ ህዬ ሩስያ እግል ለአድዕፍ እብ ድወል ምውዳቅ ጸሓይ ለተሀንደሰ ክምሰልቱ መሐልሊን ዐስከርየት ሸርሖ። እሊ ዲብ ወክድ ለበጥር ለኢመስል ሐርብ ፍንጌ አሜሪካ ወሩስያ መሻክል ዐስከሪ እግል ልሰብብ ክምሰል ቀድር ቱ ለልትሸረሕ። ሩስያ ወኪዩባ ናይ ስያሰት ወእቅትሳድ ዕላቀተን እግል ለአተርዳ አተፈቀያ። ለእትፋቅየት ሜርሐት ክልኤ ደውለት ማለ 22 ኖቨምበር ዲብ መዲነት ሞስኮ ዲበ ለወደው ህድግ ቱ ለትበጽሐት። ሩአሳ ቭላድሚር ፑቲን ወማጉዌል ዲያዝ ካነል ዲበ ለህድገው እቱ ወቅት፣ ፍንገ ድወሎም ለትበጽሐት መዓወነት እግል ትደቀብ ወእግል መቃወመት መትአታታይ ካርጅ ሕበር እግል ልሽቀያ ትፋህመያ። ክልኦት ለሜርሐት መነዕ ድወል ምውዳቅ ጸሓይ ክምሰል ልትቃወሞ እንደ ሐበረው፣ እግል ጋብሆቱ ክምሰል ልሳደው ዲበ ህድግ ተአመራ። ረኢስ ኪዩባ ዲበ ህድግ፣ ድወል ምውዳቅ ጸሓይ እብ ቀድየት ዩክሬን እት ሩስያ ወድያው ለህለያ ከይናት ክምሰል ልትቃወም ቱ ለልትሸረሕ። ሓይሳም መተቅብለትና መታብዐትኩም ዲብ ሐምድ እግል እለ ሰዓት ለለዳለ አክባር ዲብላ ታምም ሀላ። ርእስ አክባር እብ ድግማን። እት አምን ሐይሊ እዳረት አዝረአት ዲብ አደቀቦት እተይ ዶር ዐቢ ትቀድም። መፈወድየት ዓዳት ወርያደት ኤረትርያ ዲብ ብሑስ አሳር መሽሩዕ አዱሊስ ለረከዘ ተእሂል ተሀይብ። መሕበር አዋልድ አንሳት ኤረትርያ መቅደረት ወበቃዐት ምህነት አንፋሩ እግል ልወቅል ከድም። ኢራን ቅያስ ጠወሮት ዩራንዩም ክምሰል ትወስኩ ቀረረት። አሜሪካ እግል ዩክሬን ሰዳይት ዐስከርየት ወማልየት ክምሰል ተሀይብ አትአመረት። ሩስያ ወኪዩባ ናይ ስያሰት ወእቅትሳድ ዕላቀተን እግል ለአተርዳ አተፈቀያ። ደሐን መየው።